ເມື່ອວັນທີ 28 ມິຖຸນາຍົນ 2569 ນາງສາວ ສຸພາມາດ ອິດສະຫຼະພັກດີ ລັດຖະມົນຕີປະຈຳສຳນັກນາຍົກລັດຖະມົນຕີ ໄດ້ເດີນທາງໄປໃຊ້ສິດເລືອກຕັ້ງຜູ້ວ່າລາຊະການກຸງເທບມະຫານະຄອນ ແລະ ສະມາຊິກສະພາກຸງເທບມະຫານະຄອນ ນະໜ່ວຍເລືອກຕັ້ງທີ 7 ໂຮງຮຽນໂຈນອອຟອາກ ຊອຍສາມເສນ 13 ແຂວງວະຊິລະພະຍາບານ ເຂດດຸສິດ ກຸງເທບມະຫານະຄອນ. ພາຍຫຼັງການລົງຄະແນນແລ້ວ, ນາງສາວ ສຸພາມາດ ອິດສະຫຼະພັກດີ ລັດຖະມົນຕີປະຈຳສຳນັກນາຍົກລັດຖະມົນຕີ ກໍໄດ້ເປີດເຜີຍວ່າ ຈາກບັນຍາກາດທີ່ພົບໃນໜ່ວຍເລືອກຕັ້ງ ກໍມີປະຊາຊົນອອກມາໃຊ້ສິດເປັນຈຳນວນມາກມາຍ ແລະ ໄດ້ຝາກເຖິງຜູ້ວ່າລາຊະການກຸງເທບມະຫານະຄອນຄົນໃໝ່ດ້ວຍວ່າ ກຸງເທບມະຫານະຄອນເປັນເມືອງຫຼວງຂອງປະເທດ, ການພັດທະນາ ແລະ ຄຸນນະພາບຊີວິດຂອງປະຊາຊົນໃນກຸງເທບມະຫານະຄອນ ສະທ້ອນພາບລວມຂອງປະເທດໄທ, ຈຶ່ງຢາກໃຫ້ຜູ້ວ່າລາຊະການກຸງເທບມະຫານະຄອນທີ່ໄດ້ຮັບເລືອກ ໄມ່ວ່າຈະເປັນໃຄກໍຕາມ ຂໍໃຫ້ຄວາມສຳຄັນກັບການຍົກລະດັບຄຸນນະພາບຊີວິດຂອງປະຊາຊົນ ຄວບຄູ່ກັບການທຳງານຮ່ວມກັບລັດຖະບານຄັບ. ພ້ອມທັງໄດ້ສະເໜີໃຫ້ເລັ່ງຂັບເຄື່ອນເສດຖະກິດຖານຮາກ, ດູແລບັນຫາປາກທ້ອງຂອງປະຊາຊົນ, ສົ່ງເສີມໂອກາດທາງການສຶກສາ ແລະ ກໍສ້າງຄວາມໝັ້ນຄົງໃຫ້ກັບຄອບຄົວ ເພື່ອໃຫ້ຄົນກຸງເທບມະຫານະຄອນມີຄຸນນະພາບຊີວິດທີ່ດີ ແລະ ກໍລົດພາລະຄວາມເດືອດຮ້ອນທາງເສດຖະກິດໃນໄລຍະຍາວກັນດ້ວຍຄັບພີ່ນ້ອງ.